ମୁଇଁ ମା ଟାଣୀ ଖୁସୁ ମହିଳା ଡଁଡ଼ ପାର୍ଟିର ଲଣ୍ଡ କୁଇନ୍ ରାଧା ସୁପ୍ରଣା କହୁଛେଁ। ଆପଣମାନଙ୍କର ନ ଛୋଟ କଳାକାରଟେ, ବେଶୀ ବଡ଼ ବି ନୁହେସେ, ବେଶୀ ବଡ଼ ବୋଲି ଦେଖେଇ ବି ନାଇଁ ହୁଏ ଅଡ଼ିଏନ୍ସକର ନ। ଅଡ଼ିଏନ୍ସ ମୋର୍ ଭଗବାନ ଆନ୍, ଅଡ଼ିଏନ୍ସକର ଲାଗି ବୋଲି ଆଜି ଆମେ ନାଁଟେ କମେଇ ପାରିଛେଁ। ଆପଣମାନଙ୍କର ଲାଗି ବୋଲି ଆଜି ମୁଇଁ ନାଁଟେ କମେଇ ପାରିଛେଁ। ଏନ୍ତା ମତେ ଆଶୀର୍ବାଦ ଦେଇଥଉନ୍, ଏନ୍ତା ପ୍ୟାର ଦେଇଥଉନ୍ ଯେ ଆଉ ଟିକେ ମୁଇଁ ଆଗକେ ନାଁ କମାସି। ଏଟା ମୋର୍ ବାଣୀ ଟୁକେଲା, ଇ ବର୍ଷ ମୋର୍ ପାର୍ଟିରେ ରହେଲା। ଏଟା ମୋର୍ ବାଣୀ ଏ। ଆଉ ଗୁଟେ ଝିଅ ବି ଆସିଛେ ସମ୍ବଲପୁରରୁ, ଯେ ସେ ମତେ ଗୁରୁମା କର୍ମି ବୋଲିକରି ଆସିଛେ, ଯେଟା କି ଶିଖ୍ମି ବୋଲୁଛେ। ସେ ଟୁକେଲ୍ ହଉଛେ ରାନୀ ଇଟା, ଅନିତା ସାହୁ। ଅନିତା ସାହୁ ସେ ସମ୍ବଲପୁରରୁ ଆସିଛେ, ସେ ଶିଖ୍ମି ବୋଲିକରି କହୁଛେ। ସେ ଅଡ଼ିଏନ୍ସକେ, ସେ ଯାହା ବି ଜାନୁ, ଅଡ଼ିଏନ୍ସ ଯଦି ପ୍ୟାର ଦେବେ, ତାହାକେ ଆଶୀର୍ବାଦ ଦେବେ, ସେ ଆଗକେ ଡେଭଲପ୍ କରିପାରବା। କିଛି ଭୁଲ ଆପଣମାନେ କମେଣ୍ଟରେ ଜଣାବେ ଯେ ଆମେ ତାହାକେ ସେନ୍ତା ଶିକ୍ଷା ଦେମୁ। ଆଜ୍ଞାମାନେ, ସେ କାଣା କହେବା ଯେ ଦୁଇ ପଦ ତାର୍ ଟୁଣୁ ଶୁନମା। କହ, କାଣା କହୁଛୁ? ଆଜ୍ଞାମାନେ ନମସ୍କାର, ମୁଇଁ ଅନିତା ସାହୁ ଏ, ସମ୍ବଲପୁରରୁ ଆସିଛେଁ। ମା ତାରିଣୀ ଖୁସମୁ ଦଣ୍ଡ ନୃତ୍ୟକେ ଶିଖବାର୍ ଲାଗି ଆସିଛେଁ। ଆଉ ମୋର୍ ଆଶା ଅଛେ କି ଆପଣମାନଙ୍କର ସପୋର୍ଟ ମିଲବା ବୋଲିକରି କାହାଣୀ ଭୂମିକାରେ ଅଭିନୟ କର୍ମି ବୋଲି ଆସିଛେଁ। ଆଉ ସପୁରା ନାନୀକେ ମୁଇଁ ଗୁରୁମା ବୋଲିକରି ମାନିକରି ଆସିଛେଁ। ଆଉ ମୁଇଁ ଜାନିଛେଁ ଆପଣମାନଙ୍କର ଆଶୀର୍ବାଦ ହେଲେ ଆଗକେ ଯାଇପାରମି ବୋଲିକରି। ନମସ୍କାର। ନମସ୍କାର। ମୁଇଁ ଆଗରୁ ବି ସପୁରା ନାନୀର ୟୁଟ୍ୟୁବରେ ବହୁତ ଦେଖିଛେଁ ଦଣ୍ଡ, ମତେ ବହୁତ ଭଲ୍ ଲାଗଲା, ଶାସ୍ତ୍ର ଉପରେ ହିଁ କରସନ୍ ବୋଲିକରି। ନାଇଁହେଲେ ତ ବହୁତ ଦଣ୍ଡ ପାର୍ଟି ଅଛନ୍, ମୁଇଁ ଚାହିଁଥିଲେ ଅଲଗା ପାର୍ଟି ନିକେ ବି ଯାଇପାରିଥିତି। ଇନକେ ଆସିଲେ ମତେ କିଛି ଗୁଟେ ଶିଖବାର୍ ଲାଗି ମିଲବା ବୋଲିକରି ଏକା ମୁଇଁ ଆସିଛେଁ। ଆଉ ସେ ଆଶା କି ମୁଇଁ ରଖିକରି ଆସିଛେଁ, ସେଟା ଆପଣମାନଙ୍କର ଉପରେ ରହିଲା, ଆପଣମାନେ ଯେନ୍ଟା କରବେ। ଗୀତ ପଦେ ଗାଇକରି ଶୁଣେଇ ଦଉଛେ। ଯେକୌଣସି ଗୀତ, ଯେନ୍ଟା ପଦେ। ଷ୍ଟାର୍ଟ। ବାଦଲ ତଲେ ତରା ଝୁଲ ଝୁଲ ଗୋ ଢୁଲିଆ, ମୋର୍ ଚେହେରା ପୁରା ମଲି ଫୁଲ, ମୋର୍ ଚେହେରା ପୁରା ମଲି ଫୁଲ ଗୋ ଢୁଲିଆ, ମୋର୍ ଚେହେରା ପୁରା ମଲି ଫୁଲ। ମା ମୋର୍ କୁଟିଲା ନା ଅଟେ ଝଟିଲା, ପୁଆଁ ଦିନେ ଜନମ ମୋର୍ କରମ ଫାଟିଲା। ନା ମୋର୍ କୁଟିଲା ମା ଅଟେ ଝଟିଲା, ପୁଆଁ ଦିନେ ଜନମ ମୋର୍ କରମ ଫାଟିଲା। କାନେ ପିନ୍ଧିଅଛେଁ ଦୁଲ ଫୁଲ ଗୋ ଢୁଲିଆ, ମୋର୍ ଚେହେରା ପୁରା ମଲି ଫୁଲ। ବାଦଲ ତଲେ ତରା ଝୁଲ ଝୁଲ ଗୋ ଢୁଲିଆ, ମୋର୍ ଚେହେରା ପୁରା ମଲି ଫୁଲ। ଗୁଟେ ଚାଉଲେ ଗଢ଼ା ମୋ ରାଧିକା ଗୁରି, ମୋ ରାଧିକା ଗୁରି, ମୋ ରାଧିକା ଗୁରି। ଦେଖିଲେ ରସିଆ ପିଲେ ହେବେ ନଗାରି। ଦାଦା ମୋର ଚନ୍ଦ୍ରସେନା ଗୁଟେ ରହୁଛେ, ଘରର ଭଲ୍ ମନ୍ଦ କଥା ନେଇ ଜାନୁଛେ। ଦାଦା ମୋର ଚନ୍ଦ୍ରସେନା ଗୁଟେ ରହୁଛେ, ଘରର ଭଲ୍ ମନ୍ଦ କଥା ନେଇ ଜାନୁଛେ। ଅଣଗିଆଟା ପୁରା ବିଲକୁଲ ଗୋ ଢୁଲିଆ, ମୋର୍ ଚେହେରା ପୁରା ମଲି ଫୁଲ। ବାଦଲ ତଲେ ତରା ଝୁଲ ଝୁଲ ଗୋ ଢୁଲିଆ, ମୋର୍ ଚେହେରା ପୁରା ମଲି ଫୁଲ। ସୁଆଲ ଯାଇରେ ମତେ ହେଲା 17, କାଏଁ ହେଲା 17, କାଏଁ ହେଲା 17। ଘୁମେଇ ଆନୁଛେ ମତେ ପିରତି ଜର। ବିନା ଦାଁତେ ସେ କାଗୁଆ ମେଲାରି ପାନ, ରାତି ସାରା ନିଦ ନାଇଁ ଦେଖେ ସପନ। ବିନା ଦାଁତେ ସେ କାଗୁଆ ମେଲାରି ପାନ, ରାତି ସାରା ନିଦ ନାଇଁ ଦେଖେ ସପନ। ମୁହଁ ଲେଖେ ହସେ ମୁଲ ମୁଲ ଗୋ ରସିଆ, ମୋର୍ ଚେହେରା ପୁରା ମଲି ଫୁଲ। ବାଦଲ ତଲେ ତରା ଝୁଲ ଝୁଲ ଗୋ ରସିଆ, ମୋର୍ ଚେହେରା ପୁରା ମଲି ଫୁଲ। ନମସ୍କାର। ଆଜ୍ଞାମାନେ, ଆଉ ଆଜି ଇ ଗାଁରେ ମୋର୍ ପ୍ରୋଗ୍ରାମ ହେଇକରି କେନ୍ତା ଲାଗଲା ଯେ, ଏଇଟା ଆଜ୍ଞାମାନେ ଅଛନ୍, ଦୁଇ ପଦ ଖାଲି କହିକରି ଶୁଣେଇଦେବେ। କ୍ୟାମେରା କିନ୍ଦ୍ରେଇ ଦଉନ୍। ଆଜ୍ଞାମାନେ କହିଦେଉନ୍, ପ୍ରୋଗ୍ରାମ କେନ୍ତା ଲାଗଲା? ପ୍ରୋଗ୍ରାମ ଭଲ ଲାଗଲା। ଭଲ ହେଲା, ବହୁତ ଭଲ ହେଲା। ପୁରା ଶାସ୍ତ୍ର ଭଲ ହେଲା କେଁ? ହଁ, ପୁରା ଭଲ ହେଲା। ହେତ୍କି ଶୁନବାର ଥିଲା ଅଡିଏନ୍ସ। ଆଉ ନା ଗୋ ମାମୁଁ, ଯେତେବେଲେ ମୋର୍ ମା ବାପାର୍ ଗର୍ଭରୁ ମୁଇଁ ଜନ୍ମ ହେଲି, ମା, ମୋର ମାତା ପିତା କେ ଜାନିଛ? ମୋର ମାତା ପିତା ହେଲେ ସୁପକ ସୁପ୍ରଭା ମୋର ମାତା ପିତା। ହଁ। ଯେତେବେଲେ ତାକର ଗର୍ଭରୁ ମୁଇଁ ଜନ୍ମ ହେଲି, ଗୁଟେ ଅସୁନ୍ଦର ଝିଅଟେ ହେଇକରି ଜନ୍ମ ହେଇଥିଲି। କାଁ ହେଲା? ମୋର ମା ବାପା କାଁ ବୋଇଲେ ଜାନିଛ? କାଁ ବୋଇଲେ? ଆମର ଘନୁ ଝିଅ ଛୁଆ ଗୁଟେ ଜନ୍ମ ହେଲା ଯେ, ଗୁଟେ ଅସୁନ୍ଦର ଝିଅଟେ ଜନ୍ମ ହେଲା ବୋଇଲେ, ଗୁଟେ ମଞ୍ଜୁଷାଟେ ତିଆରି କଲେ। ମଞ୍ଜୁଷା ବେଲେ ବୁଝି ନାଇଁ ପାରଲ? ମଞ୍ଜୁଷା ବେଲେ ଗୁଟେ କାଠର ବାକସଟେ ତିଆରି କଲେ। ଆଚ୍ଛା, ଆଚ୍ଛା। ସେହି କାଠର ବାକସରେ ମତେ ଭରି ଦେଲେ। ହଏ! ନେଇକରି ମତେ ଯମୁନା ନଦୀରେ ଭସେଇ ଦେଲେ। ଆଚ୍ଛା, ଆଚ୍ଛା। ମା, ଯେ ମୁଇଁ ଉହୁଲି ଉହୁଲି କେନକେ ଯାଇଥିଲି ଜାନିଛ? କେନକେ ଯାଇଥିଲ? ମୁଇଁ ଉହୁଲି ଉହୁଲି କରି ଯାଇଥିଲି ସେଇ ପଦ୍ମବନ ନିକେ। ହଁ, ହଁ। ଆର୍ ସେଇ ପଦ୍ମବନରେ ସେଇ ପଦ୍ମ ଫୁଲେ ମୁଇଁ କରପତ୍ର ଯୋଡ଼ି କରିଥିଲି। କେତେ ଦିନ ଥିଲ? କେତେ ଦିନ ଥିଲି ଜାନିଛ? କେତେ ଦିନ? ଏ 16 ଦିନ ଥିଲି ମୁଇଁ, ଧର୍ମ ଦେଲେ ଅନ୍ନ ତହିଁ ଗୋ, ଧର୍ମ ଦେଲେ ଅନ୍ନ ତହିଁ। 16 ଦିନ ଥିଲି ମୁଇଁ, ଧର୍ମ ଦେଲେ ଅନ୍ନ ତହିଁ ଗୋ, ଧର୍ମ ଦେଲେ ଅନ୍ନ ତହିଁ। ସୂର୍ଯ୍ୟଙ୍କର କିରଣ ମୁଇଁ ପାଇଲି ଜାଣ, ତେଣୁ କରି ରାଧା ବୋଲି ଗୋ ହେଲା ମୋର ନାମ। ପୂର୍ବ ଜନ୍ମେ କେତେ କରିଥିଲି ଗୋ ପୁଣ୍ୟ, ପୂର୍ବ ଜନ୍ମେ କେତେ କରିଥିଲି ଗୋ ପୁଣ୍ୟ, ମା କରିଥିଲି ଗୋ ପୁଣ୍ୟ। ରାଧା ବୋଲି କରି ମାମୁଁ ଗୋ ଦେଲେ ମୋ ନାମ। ମାମୁଁ, ସେଇ ପଦ୍ମବନରେ ସେଇ ପଦ୍ମ ଫୁଲେ ମୁଇଁ 16 ଦିନ ଯାଏ ଯେତେବେଲେ ବସା କରିଥିଲି, ମତେ ଧର୍ମ ନିରଞ୍ଜନ କ୍ଷୀର ପାନ ନାଇଁ ଦେଉଥିଲେ ଯେ, ସେ କ୍ଷୀରକେ ମୁଇଁ ପାନ କରୁଥିଲି। ହଁ, ହଁ। ବୃଷଭାନୁ ରାଜା ସେଇ ପଦ୍ମବନକେ ଯାଇକରି, ସେଇ ପଦ୍ମବନନୁ ମତେ ପାଛୋଟି କରି ଆନିକରି, ମା ତାକର ଘରେ ରଖିକରି ମତେ ଲାଲନ ପାଲନ କରିଥିଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ଯେ ଗୋପୁରେ ଚହଲ ପଡ଼ି ଆସି। କାଁ ବୋଲି? ବୃଷଭାନୁ ରାଜା ଘରନ ପରେ ଟୁକେଲ ଛୁଆ ଗୁଟେ ହେଇଛେ ବୋଲି। ହଁ, ହଁ। ଗୋପୁର ଲୋକେ କାଣା ବୋଲସନ୍ ଜାନିଛ? କାଁ ବୋଲସନ୍? କାଁ କରବ, ଟୁକେଲ ଛୁଆ ଗୁଟେ ହେଇଛେ ଯେ, ଆଖି ନାଇଁ ଦେଖବାର, କି କାନେ ନାଇଁ ଶୁନବାର, କି କିଛି ନାଇଁ ଖାଇବାର ବୋଲସନ୍। ହଁ, ହଁ। ଇ କଥାଟା ସୋର ପାଇ ଆସନ୍ ନାରଦ। ନାରଦ ଯେତେବେଲେ ଇ କଥାଟା ସୋର ପାଇ ଆସନ୍, ନାରଦ ଆସିକରି ଯେତେବେଲେ ମୋର୍ କାନେ କର୍ଣ୍ଣ ମନ୍ତ୍ର ଦେଇଛନ୍, ସେନୁ ମୋର୍ କାନ୍ ଶୁଭିଛେ, ସେ ଜାଗାନୁ ମୁଇଁ ଖୁଆ ପିଆ କରିଛେଁ, ସେଠାନୁ ମୁଇଁ ସୌନ୍ଦର୍ଯ୍ୟ ରୂପ ହେଇଛେଁ। ଆଚ୍ଛା, ଆଚ୍ଛା। ନାରଦ ମତେ ନାଁ ଦେଇଥିଲେ ରାଧା ବୋଲି କରି, ବୃଷଭାନୁ ରାଜା ମତେ ନାଁ ଦେଇଥିଲେ ରାଧିକା ବୋଲି କରି। ବେଶ, ବେଶ। ମୋର୍ ନାଁ ହେଲା କେଁ ବୋଲଛେଁ। ଏ ମାମୁଁ, ଇନା ପଚରାନି। ହଏ। ରାଧିକା ବୋଲିଦେଲେ ଫେର୍ ନାଇଁ ହେଇପାରେ ପିଲା। ପିଲା ବୁଝେ ଗୋ ମା। ଏବଂ ରାଧା ବୋଲିଦେଲେ ଫେର୍ ହେଇ ନାଇଁ ପାରେ। ମତେ ଟିକେ ପଦ ହିସାବେ ବୁଝ। ସବୁଦିନେ ତ ରାଧିକା ବୁଝଉଛ, ଆଜ୍ ତମର ଚାରି ଯୁଗରଟା ବୁଝେଇ ଦିଅ। ହେ, ଇ ରାଧିକା ରାଧା କେତେ ବୁଝାବେ? ଆଜି ତମର ଚାରି ଯୁଗର ନାଁ କହିଦିଅ, ଯେ ମା ମାଉସୀ ମାନେ ସବେ ମନ ଧ୍ୟାନ ଦେଇକରି ଶୁନବେ। ମା, ବୋଲେ ଚାରି ଯୁଗର ନାଁ ବୁଝେଇ ଦେମା। ହଁ। ସତ୍ କଥା, ବୋଲେ ଚାରି ଯୁଗର ନାଁ ମୁଇଁ ବୁଝେଇ ଦଉଛେଁ। ଏ ରାସେଶ୍ୱରୀ ରଶ୍ମି, ହେ ରସବଲି ଡାକସନ୍ ମତେ। ହେ ରାସେଶ୍ୱରୀ ରଶ୍ମି, ହେ ରସବଲି ଡାକସନ୍ ମତେ। ସତ ରଜ ତମ ତ୍ରିଗୁଣ ଧରିଣ, ସତ ରଜ ତମ ତ୍ରିଗୁଣ ଧରିଣ, ଜନ୍ମ ଭିନ୍ନ ଭିନ୍ନ ରୂପେ। ରାସେଶ୍ୱରୀ ରସବଲି ଡାକସନ୍ ମତେ। ମନ୍ଥନ ହେଲା ଯେତେବେଲେ ଲକ୍ଷ୍ମୀ ରୂପେ ହେଲି ଜାତ। ସମୁଦ୍ର ମନ୍ଥନ ହେଲା ଯେତେବେଲେ ଲକ୍ଷ୍ମୀ ରୂପେ ହେଲି ଜାତ। ନୀରବତୀ ମା ତ ବରୁଣ ମୋ ତାତ। ନୀରବତୀ ମା ତ ବରୁଣ ମୋ ତାତ, ଲକ୍ଷ୍ମୀ ଲକ୍ଷ୍ମୀ ବୋଲି ଡାକେ। ରାସେଶ୍ୱରୀ ରସ ବୋଲି ଡାକସନ୍ ମତେ। ମାମୁଁ, ତ୍ରେତା ଯୁଗେ ଜାଣ ଭୂମିରୁ ମୋର ଜନ୍ମ। ଆଚ୍ଛା। ସୀତା ହେଲା ମୋର ନାମ। ତ୍ରେତା ଯୁଗେ ଜାଣ ଭୂମିରୁ ମୋର ଜନ୍ମ, ସୀତା ହେଲା ମୋର ନାମ। ସୁନୟନ ମା ତ ବରୁଣ ମୋର ତାତ। ସୁନୟନା ମା ତ ବରୁଣ ମୋର ତାତ, ସୀତା ସୀତା ବୋଲି ଡାକେ। ରାସେଶ୍ୱରୀ ରସ ବୋଲି ଡାକସନ୍ ମତେ। ପଦ୍ମରୁ ଜନମ ହୋଇବାରୁ ଜାଣ, ପଦ୍ମିନୀ ହେଲା ମୋ ନାମ। ପଦ୍ମରୁ ଜନମ ହୋଇବାରୁ ଜାଣ, ପଦ୍ମିନୀ ହେଲା ମୋ ନାମ। ବୃଷଭାନୁ ପିତା, ଚଞ୍ଚଳା ମୋର ମାତା। ବୃଷଭାନୁ ପିତା, ଚଞ୍ଚଳା ମୋର ମାତା, ରାଧା ରାଧା ବୋଲି ଡାକେ। ରାସେଶ୍ୱରୀ ରସ ବୋଲି ଡାକସନ୍ ମତେ। ଯୁଗ ମାୟାଙ୍କର ଗର୍ଭୁ ଅବତାର, ବିଷ୍ଣୁପ୍ରିୟା ନାମ ହେଲା। ଯୁଗ ମାୟାଙ୍କର ଗର୍ଭୁ ଅବତାର, ବିଷ୍ଣୁପ୍ରିୟା ନାମ ହେଲା। ଚାରି ଯୁଗ ଶେଷ ଭାଗରଥୀ ବାସ। ଚାରି ଯୁଗ ଶେଷ ଭାଗରଥୀ ବାସ, କୃଷ୍ଣ ସୁମରିଣ ଚିତ୍ତେ। ରାସେଶ୍ୱରୀ ରସ ବୋଲି ଡାକସନ୍ ମତେ। ମାମୁଁ, ଧାନ ଘର ତୁସରା, ଟାଇମ ହେଲା ଦୁସରା, ଆମେ ଯିମୁ ନା। ଏ ମା, ଚାଲି ବସ, ଚାଲି ବସ, ସଂସାରକେ ଦେଖ। ହଏ ଗୋ। ଇ ମା ବାରି ବାଇଗନ ଗୁଲି ମା, ଲେସୁନ ଧଇଲା କଲି ଗୋ, ଲେସୁନ ଧଇଲା କଲି। ରାଧା ବାଡ଼ି ଆମେ ଯାଉଛୁ। ଯାଉଛୁଁ ଚାଲି, ମୋର୍ ନାନୀ ମାନେ, ମୋର୍ ମା ମାନେ, ମୋର୍ ବହେନ୍ ମାନେ। ସତେ ବାରେ ଦେବ ହୁଲାହୁଲି ଯାଉଛୁଁ ଚାଲି। ଜୁଏ ବେଟିଆର କଲା ନାନୀ ମାନେ, ମୋର୍ କରଞ୍ଜ ପତର କଲା।